ສະບາຍດີພໍ່ແມ່ພີ່ນ້ອງ ສະບາຍດີໝູ່ເພື່ອນທຸກຄົນ. ມື້ນີ້ຄົນທຳສວນລຽນກໍຊິພາເລາະສວນພີນາເລງເດີພີ່ນ້ອງເດີ. ມາເປີດນ້ຳຫົດພີ່ນ້ອງເອີຍ ນ້ຳກໍບໍ່ໄດ້ແຮງຢູ່ສວນນາເລງນະພຸ້ນ. ນີ້ສວນພີນາເລງພີ່ນ້ອງ ເຫິງໆ ຊິພາພີ່ນ້ອງເລາະເທື່ອໜຶ່ງພີ່ນ້ອງເອີຍ. ສວນຢູ່ນາເລງ ເປີດນ້ຳຫົດພີ່ນ້ອງເອີຍ ເປີດນ້ຳຫົດເໝືອນເດີມ. ນ້ຳກໍບໍ່ໄດ້ແຮງດອກ ກໍຈະລັດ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 ແຖວນີ້ລະພີ່ນ້ອງເອີຍ. ອັນນີ້ສວນພີນາເລງພີ່ນ້ອງ ເມື່ອຍນຳແຕ່ນ້ຳນີ້ແຫຼະພີ່ນ້ອງເອີຍ. ເປີດນ້ຳຫົດນີ້ກໍໄດ້ ແຕ່ຕັດຫຍ້ານີ້ບໍ່ຫຼາຍປານໃດສວນນີ້ ເພາະວ່າເນື້ອທີ່ບໍ່ຫຼາຍພີ່ນ້ອງເອີຍ. ທຸກຢ່າງຊົ່ວເບິດພີ່ນ້ອງເອີຍ. ຍັງບໍ່ຄັກແດ່ ແຕ່ນ້ຳນີ້ແຫຼະ ນ້ຳບໍ່ແຮງ ນານແລ້ວ ນ້ຳນີ້ບໍ່ແຮງ ນ້ຳ. ສວນນີ້ນາເລງນີ້ຕົ້ນໃຫຍ່ໄດ໋ພີ່ນ້ອງເອີຍ ຕົ້ນໃຫຍ່ ຕົ້ນສູງ ລຽນ 11 12 ປີແລ້ວເນາະ ຊິບໍ່ກົວໄດ໋ພີ່ນ້ອງເອີຍ. ກໍບໍ່ໄດ້ສ້າງຖາມຜູ້ເຈົ້າເພິ່ນເນາະ ບໍ່ໄດ້ສ້າງຖາມຜູ້ເຈົ້າສວນພີ່ນ້ອງເອີຍ ບໍ່ໄດ້ສ້າງຖາມເຈົ້າຂອງສວນ ເວົ້າໄປຜູ້ດຽວດອກ. ເຫັນບໍ່ພີ່ນ້ອງ ນ້ຳບໍ່ແຮງພີ່ນ້ອງເອີຍ ສວນນາເລງ ນ້ຳບໍ່ແຮງ ຈະລັດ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 ຢູ່ ລອງໜຶ່ງກໍ ໂອ້ຍ ເພື່ອຊິແລ້ວ. ອີກຢ່າງນ້ຳກໍບໍ່ພໍປານນີ້ພີ່ນ້ອງ ນ້ຳບໍ່ແຮງ ບໍ່ພໍນ້ຳນະ ໃບມັນຢາກຫຼົ່ນ ໃບມັນຢາກລ່ວງພີ່ນ້ອງເອີຍ. ນ້ຳບໍ່ພໍເນາະ ແຮງແຖວນີ້ແຮງບໍ່ແຮງພຸ້ນ. ສວນຢູ່ນາເລງພີ່ນ້ອງເອີຍ ນັ່ງຂະເໝົາຢູ່ ມີແຕ່ອວຍກ້ອງໄປພີ່ນ້ອງເບິ່ງຊື່ໆ ພີ່ນ້ອງເອີຍ. ບໍ່ໄດ້ຍ່າງເລາະສວນເດີ ແດດຮ້ອນ ແດດອີ່ຫຼີແດດອີ່ຫຼໍ ແດດແທ້ແດດວ່າ. ມັນມີຝົນພີ່ນ້ອງເອີຍ ຝົນຕົກແຕ່ມື້ດຽວແຕ່ພຸ້ນ ບໍ່ໄດ້ຕົກເລີຍ ບາດນີ້ມີແຕ່ແດດ ແດດແທ້ແດດວ່າ. ວັນເສົານີ້ກໍໄດ້ມາສີດຢາແລ້ວພີ່ນ້ອງເອີຍ ວັນເສົານີ້ກໍໄດ້ມາສີດຢາ ເຖິງລອບເຖິງວັນແລ້ວກໍມາສີດ ທຸກວັນເສົາພີ່ນ້ອງຊິໄດ້ມາສີດ ເຊົ້າວັນເສົາເນາະ. ຖ້າມື້ໃດມາສີດຢາກໍເປີດນ້ຳໄປນຳ ລາກສາຍໄປນຳພີ່ນ້ອງເອີຍ. ສວນນີ້ກໍໄດ້ ເປີດກໍເປີດໄປຊັ້ນແຫຼະ ເພາະວ່ານ້ຳພໍແຕ່ສ່ຳນີ້ ຈັກໜ້ອຍກໍເບິດແລ້ວພີ່ນ້ອງເອີຍນະ ເບິດແລ້ວກໍໄດ້ຖ້າໄດ້ລໍແລ້ວບັດທີນີ້ ລໍນ້ຳໃນສວນນີ້ນະ ເພາະວ່ານ້ຳເປີດອອກຈາກແທ້ງພີ່ນ້ອງເອີຍ ເປີດອອກຈາກແທ້ງ. ເຮົາກໍແລ້ວສວນໝ່ອງຢູ່ພີ່ນ້ອງເອີຍ ເຮົາກໍເປີດແລ້ວສວນໝ່ອງຢູ່. ມື້ເຊົ້ານີ້ກໍສີດຢາ ແຕ່ບໍ່ໄດ້ຖ່າຍໃຫ້ພີ່ນ້ອງເບິ່ງເນາະ ເພາະວ່າສີດຢາໄປນຳ ເປີດນ້ຳໄປນຳ ກໍເລີຍບໍ່ໄດ້ຖ່າຍໃຫ້ພີ່ນ້ອງເບິ່ງ. ບໍ່ແມ່ນຊິເບິດແລ້ວບໍ່ພີ່ນ້ອງ ນ້ຳນະ ເຫັນບໍ່ພີ່ນ້ອງ ຊິເບິດແລ້ວໄດ໋ນະ ເບິດແລ້ວພີ່ນ້ອງເອີຍ. ໄປເບິ່ງນ້ຳກ່ອນເດີພີ່ນ້ອງເດີ ແລ້ວຊິຖ່າຍໃຫ້ເບິ່ງໃໝ່.